ምን ተለቪዝዮን ኤርትርያ ቃድረ ሰላም እቻ ቀድመትኩም ሓይሳም ሓይሳት መተቅብለትና ሰዓት 8 ጋብእ ህላ፣ እላ ሰዓት ላነዳለ አኽባር ቀበት ዐድ ወኻርጅ ቀድመኩም። ሰልፍ አርእስ አኽባር። እት እቅሊም ግብለት ሐረው ሐዳይስ እዳሪን እግል ሸዕቦም እብ ነሳሐት ወመትሰባል እግል ልክደሞ መትፋቀድ ትቀደመ። ዮም እት መራክዝ መርመራታት ወክልኩል አቃሊም እበ ገብአ ናይ ላቦራቶሪ መርመራታት 17 መዋጥን ኮሮና ቫይረስ ረክበዮም። እት እስራኤል ለነብሮ ኤርትርይን እት ሓድር ቴል ወጠን ወተጠውራት መንጠቀትና ሀድገው። እት አፍጋኒስታን እብ አሜሪካ ለትቀረረ መነዕ እት መንበሮ ሸዐብ መደረት ተሰብብ ሀላ። ዐውል ቤትሮል እብ ሰበብ ፈረት ገሽለት ሐዳስ ቫይረስ ኮሮና እት ተሀጎገት መጽእ ህሌት። እት ኮንጎ እተ ልትረከብ መዓስከር መትሸዕትረት እበ ገብአ ህጁም እብ ሑዱ 22 ሸዕቢ ትቃተለው። ዲብ ተፋሲል አኽባር እግል ንትዓደ፣ እት እቅሊም ምግብ ለተሐረው ሐዳይስ እዳሪን እግል ሸዕቦም እብ ነሳሐት ወመትሰባል እግል ልክደሞ ሓክም እቅሊም ምግብ አትፋቀዳ። ታምም ጽበጡ ምን ሓምድ አቡበከር። ሓክም እቅሊም ምግብ አሰይድ ፍስሃዬ ሀይሌ ለተሐረው ሐዳይስ መስኡሊን እዳራት ደዋይሕ ወልጃን ደገጊት፣ እግለ ሐረዮም ሸዕብ እብ ነሳሐት ወመትሰባል እግል ልክዶሙ ክምሰሌሁማት ከደማት እዳረት ወበራምጅ ዐማር ቅወት እግል ልክለቆ ሰእየት ክምሰል ገብእ እሎም ሸርሐ። ምስል ኤሪና እተ ወደየ ሙቃበለት አሰይድ ፍስሃዬ እተ ምን 7 ኖቨምበር እት 16 እዳራት ሙዲርየት ለገአ ሕርያን ለትርኤት ፈዛዐት ወመሻረከት ሸዕብ እት ለሐምድ፣ ሕሩያም ለህለው ራፍዓመ ለህለው መስኡልየት ዐባይ እንደ ፈህመው፣ ዐዳለት እጅትማዕየት እግል ትትመደድ እተ ገብእ ጅህድ ተረት ዛይደት እግል ተህለ እሎም ፋና። እግለ ምን ሰነት 2017 እት ክድመት ለዐለው መስኡሊን እዳራት ደዋይሕ ፈድላ ስብል እት ክድመቶም እብ ስሜት እዳረት እቅሊም ወሱካን ሐምዴሁ ለቀደመ አሰይድ ፍስሃዬ፣ እት ዳፍዖት ገሽለት ቫይረስ ኮሮና ወመደረታ ሸዐብ አድሕዱ እግል ልስደለ ወደው ዶር እት ለሐምድ፣ ተጃርብ ሽቅሎም እግል እሎም ሐዳይስ እዳሪን እግል ለአውሩስ ትላከ። እትሊ ምስል ሽሩጣት ዳፍዖት ገሽለት ቫይረስ ኮሮና እት ክል እዳረት ደዋይሕ ዝያድ 300 ወካይል ለሻረከው እቱ ሕርያን፣ ምና ለተሐረው 83 መስኡሊን እዳራት ደዋይሕ 31 ምምእት፣ ምን 83 መመቅረሐት ሽቁል 31 ምምእት፣ ምን 209 ልጃን ደገጊት ህዬ 45 ምምእት አዋልድ አንሳት ክምሰል ተዐወተያ ተቅሪር ፈርዕ ታብዖት እዳራት ወመጃልስ እቅሊም ምግብ ለሐብር። ለዮም ዓመት እት እቅሊም ምግብ ለገብአ ሕርያን እብ ሰበብ ገሽለት ቫይረስ ኮሮና ወእግል ዳፍዖተ ለፈግረ ሽሩጣት እብ ሐተ ሰነት ክምሰል ተአኸረ ለልትአመር ቱ። ሐብሬ ምን ውዛረት ዓፍየት፣ ዮም እት መራክዝ መርመራታት ወክልኩል አቃሊም ግብለት ምግብ ወጋሽ በርከ እበ ገብአ ናይ ላቦራቶሪ መርመራታት 17 መዋጥን ኮሮና ቫይረስ ክምሰል ረክበዮም ተአከደ። ህቶም 11 ምን መራክዝ ክልኩል መርመራ አቅሊም ግብለት በህለት አርበዕ ምን መንደፈራ፣ ክልኦት ምን ዐረዛ፣ ክልኦት ምን ዐዲ ኳላ፣ ክልኦት ምን እንዳ ገርጊስ፣ ኦሮት ህዬ ምን ማይድማ፣ ሐምስ ምን እቅሊም ምግብ በህለት ክልኦት ምን መርከዝ ክልኩል፣ ሰለስ ህዬ ምን መራክዝ መርመራታት እት ገብኦ ለልትረከቦ እቱ አካናት ህዬ ከርስ መዲነት ስታንት ኦቶ ወስፔስ ክምሰልሁመ ኦሮት ምን መርከዝ መርመራ ባርንቶ ቶም። እሊ ክእነ እት ሀለ ቫይረስ ኮሮና እንደ ረክበዮም ከዲብ እስብዳልየት እቅሊም ምግብ መርዓየት ገብእ እግሎም ለዐለት 12 መዋጥን እንደ ሐየው ሱርሓም ህለው። እብ አሳስ እሊ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን አስክ እለ ዮም እተ 7358 ባጽሕ ሀላ። 70,096 ምን እሎም እንደ ሐየው ለትሳርሐው፣ 60 ለትወፈው፣ 102 ህዬ እት እስብዳልየት ልትዓለጆ ለህለው ቶም። እት እስራኤል ለነብሮ ኤርትርይን እት ዮም 27 ኖቨምበር እት ሓድር ተየልል ወጠን ወተጠውራት መንጠቀት ህድግ ወደው። እትሊ እብ አማኣት ለልትዐለቦ ለሻረከው እቱ ሰሚናር መስኡል ሽኡን ተንፊዚ ሰፋረት ደውለት ኤርትርያ ዲብ እስራኤል አሰይድ ሰሎሞን ክንፈ፣ በርናምጅ መዳፍዐት ወዶር ናይላ እት ካርጅ ለነብሮ መዋጥኒን ክምሰልሁመ፣ እብ ሰበብ መትአታታይ እት ሄራር ሰላም መንጠቀት ምስንዮት ወሸራከት ወሱዱፍ ለሀለ መታክል እግል ጋብሆት ገብእ ለሀላ ጅህድ ሸርሕ ዋስዕ ቀደመ። ሙሽተርከት እት ግዋሬና እብ ዓመት ህዬ እት መንጠቀትነ ህዬ ክሉቅ ለሀለ መሻክል አስባቡ መትአታታይ ካርጅ ክምሰልቱ ክምሰል ልፍህሞ ዲብ ሸርሕ፣ እት ኤርትርያ ለትቀረረ መነዕ ኢቃኑናይ ወዐዳለት ለአለቡ መነዕ አሜሪካ ሰቀው። ህቶም ደንጎባ እት መጦር ሸዕቦም ወሕኩመቶም እንደ በጥረው፣ ድለ ምኖም ልጠለብ እግል ለአትሞ ዱልያም ክምሰልቶም ዲብ ለአክዶ፣ እት በርናምጅ ብናእ ወጠን ወሐሸሞት ስያደት እግል ለልትረከቦ ቅዋት ድፋዕ ኤረትርያ ለቦም ሕሽመት ወሐምደ ሸርሐው። እብ ጀህት ብዕደት እት ካልጋሪ ወሳስካቱን ካናዳ ለነብሮ ኤረትርይን መትነዛሞም እንደ አተረደው፣ ዶሮም እት በርናምጅ ወጠን እግል ዓብዮት እት ለረከዘ ህድግ ክምሰል ወደው፣ ክምሰልሁመ እብ መናሰበት እስትሽሃድ ምሔርበት ሰክረተር ጀብህት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ሰዒድ ወብሪጋዴር ጀነራል ነጋሽ ተስፋጽዮን ናይ ሕሽመት በርናምጅ ክምሰል ወደው ምነ አካን ለበጽሐተነ ሐብሬ ተአፍህም። ሙዲርየት ድባርዋ መዓያ ለአሳሰ ነዳፈት ድዋር እግል ትሰርገል ዶር ሙጅተማዕ ወአጅህዘት ሕኩመት እብ ዓመት መስኡሊን እዳራት ደዋይሕ ወልጃን ደገጊቴን እብ ፍንቱይ እግል ልደቀብ መትፋቀዲ ትቀደመ። እሊ ለተሐበረ ዐስር ዐዶታት ለሰርገለያሁ በርናምጅ እቱ እግል አሕተፈሎት እተ ለገብአት መናሰበት ተ። መስኡል መአሰሰት ዓፍየት እተ ሙዲርየት ነርስ ሲራክ ደባስ እተ አስመዐያ ከሊመት፣ ነዳፈት ድዋር እንደ ተአከደት ለበዝሐው ለለዐዱ ሕማማት እግል ዳፍዖት ክምሰል ልትቀደር ዲብ ሸርሕ፣ ኩለን ዐዶታት ለበርናምጅ እተ ተሀየበየን ወቅት እግል ለአትምማሁ ትፋና። በዐል ምህነት ዓፍየት ሸዐብ አሰይድ መድሃነ ገብረሚካኤል ገብእ ለሀለ አትፋዝዖት ዋስዕ ተቅይር ለአመጽእ ሰበት ህለ በርናምጅ እብ ከማሎ እስክ ተምም ዝያድ እግል ለአተላሌ አትፋቀደ። ሙዲር ሙዲርየት ድባርዋ አሰይድ ፍረወንጌል ተክለሃይማኖት ህዬኒ፣ መዓያ ለአሳሰ ነዳፈት ድዋር ክምሰለ ትትሐዘ እግል ትሄርር ክምሰል ኢትቀድረት ዲብ ሸርሕ፣ 60 ምን ምእት ለሀለ መትመዳድ አስክ ደንጎባ ወርሕ ዲሰምበር ሰነት 2021 እት 100 ምን ምእት እግል ሊዚድ እብ መትሰባል እግል ልትከደም ክምሰል ወጅብ ሸርሐ። እት ሙዴርየት ፈሮ እግል ዓኢላት ሹሀዳ መራዐየት ገብእ እግሎም ምስኩናም ምሔርበት ሐርብ ኤርትርያ ወመስኡልየት ዓኢላት ለረፍዐው ዓኢላት እብ ማል ወነውዕየት ስዳይት ገብአት እግሎም። ለበርናምጅ አተላላይ ናይለ ዓኢላት አርወሐተን እግል ልቅደረ ገብእ ለዐለት ስዳይት ትገብእ፣ ዔማት እቅትሳድ ለለአደምን መአሰሳት ክምሰልሁመ ንዋይ ወአላት ተድሪስ ክምሰል ሸምል መስኡል ውዛረት ዐመል ወመንገፎ እጅትማዕየት ናይለ ሙዴርየት አሰይድ ዲኒ ዑመር ሸርሐ። እት ሰር ሰነት ናይ እላ እተ ህሌነ ሰነት፣ እብ መዓወነት ውዛረት ርዝቅ በሐር እግል አርበዕ ዓኢላት ሹሀዳ እት አምዕላይ መናብሮህን እግል ኢልትገድዓ እግል ክል ምነን 6000 ነቅፈ ክምሰል ተሀየበ ለሐበረ አሰይድ ዲኒ፣ ዓኢላት ሹሀዳ ምስኩናም ሐርብ ወየታይም ለልትረከቦ እቶም ህዬኒ ዐጣል፣ አባግዕ ወእንሰ ክምሰል ተሀየበ ወደሐ። እግል ደረሰ ግድዓም እበ ለገብአት ስዳይት ህዬኒ፣ እት መአንበት ሰነት ድራሰት 2021/22 እግል ሐድ 50 ደረሳይ እግል ሖል ካምል ለአደርሶም አላት ተድሪስ ክምሰል ተሀየበው ዲብ ሸርሕ፣ ፍገሪቱ ለትትሐመድ ክምሰል ተሐበረ። መስኡል ውሕደት ከደማት እጅትማዕየት ሙዴርየት ፈሮ አሰይድ ዘርእዝጊ ነማርያም ብጀቱ፣ ረዓዮት ግዱዓም ወየታይም እብ ዓመት፣ ረዓዮት ዓኢላት ሹሀዳ ወምስኩናም ህዬ እብ ፍንቱይ እግል ሕኩመት ሌጠ ለልተረክ ዳይ ሰበት ኢኮን፣ ሙጅተማዕ ዶሩ እግል ለአዚድ ዲብ ለአትፋቀድ ሰዳይት ለረክበው ጀሃት መናበረቶም እግል ለአስኑ እተ ለወድዉ ጅህድ እዳረት ሙዴርየት ክምሰል ትሰድዮም አከደ። እሊ ክእነ ዲብ ሀላ፣ መክተብ ውዛረት ዐመል ወመንገፎ እጅትማዕየት እት ሙዴርየት ሸዐብ እግል 350 ደረሳይ አላት ተድሪስ ልትሀየብ ዲብ ሀላ፣ እግል 39 ለትፈናተ መሕገዝ ለቦም መዋጥኒን ሰዳይት አላት ሀባ። መክተብ ውዛረት ዐመል ወመንገፎ እጅትማዕየት እት ሙዴርየት ግንዳዕመ ሕድ እበ ሸብህ እግል 250 ደረሳይ አላት ተድሪስ ተሀየበ። ሓይሳም መተቅብለትና ዲብ አክባር ካርጅ እግል ንትዓደ። እት ጣሊባን ቅሩር ለሀላ መናዕ እት መንበሮ እጅትማዕየት ሸዐብ አፍጋኒስታን ዝያድ ኬልሙ ክምሰል ሀላ፣ እግለ ጋሪት ምን ቅሩብ ለደለወ ጀሃት ሐበረው። እብ ሰበብ ለመንዕ ዝያድ 10 ቢልዮን ዶላር ናይ አፍጋኒስታን እት ባንከት አሜሪካ ክሮዕ ክምሰል ሀላ ለሐበረው ተቃሪር፣ ለመንዕ እድንያይ ሙነዘማት እግል አፍጋኒስታን ሰዳይት እግል ኢሊደያ ለለዐንቅፍ ክምሰልቱመ አፍሀማ። ለመንዕ እንደ ትረፈዐ ሻፍገት እድንያይ ሰዳይት ምን ኢትገብእ፣ እት አፍጋኒስታን መሻክል ድቁብ እግል ልትከለቅ ክምሰል ቀድር ብዝሓም ጀሃት ፈረቶም ሸርሖ ዐለው። ዝያድ ሰር ምን ሸዐብ አፍጋኒስታን ራዲት ሻፍገት ክምሰል ተአትሐዝዩ ተቃሪር ሙነዘመት መጅልስ ቅራን ሸርሖ። ዐውል ቤትሮል እብ ሰበብ ፈርሀት ገሽለት ሐዳስ ቫይረስ ኮሮና እት ለሀጎጎ እት ለሀላ ወቅት፣ አንፋር ድወል ሙነዘመት መፍርየት ወኔድአት ኦፔክ ክምሰልሁመ ሰብ ሽርከት ህድግ ሻፍግ እግል ሊደያ ክምሰልቱ አትአመረያ። ለእት ዮም 2 ዲሰምበር እግል ልግበእ ስቱት ለሀላ ህድግ እብ ክሱስ ወጀዶት ቤትሮል እቱ እግል ልረክዝ ክምሰል ቀድር ወግመት ተቅብለት ሀላ። እብ ሰበብ ቫይረስ ኮሮና ዐውል ቤትሮል ምነ እት ሰር ሰነት ናይ እላ ዲበ ህሌነ ሰነት ለዐለ እቱ እብ ዝያድ 6 ምን ምእት ክምሰል ለሀጎጋ ለሸርሐው ተቃሪር፣ እብለ ጋሪት ለትሻቀለያ አንፋር ድወል መፍርየት ወኔድአት ለወጀዶት እግል ለአንቅሳሁ ክምሰል ቀድረ ልትሐበር ጻንሕ ቱ። ምስል እሊ ኑዕ ሐዲስ ናይ ቫይረስ ኮሮና ሀጎጋይ ዐውል ቤትሮል ዝያድ እግል ልወስክ ክምሰል ቀድር ወግም ሀላ። ዐውል ቤትሮል እት ሰነት 2020 እት ለትዳህረት ደረጀቱ እተ ትከረ እቱ፣ እቅትሳድን እት ቤትሮል ለአተርገዛ ድወል ዝያድ መደረት ክምሰል ገብአት እተን ልትፈቀድ። እት ዮም 29 ኖቨምበር እት ቅብለታይ ምፍጋር ጸሓይ ጅምሁርየት ኮንጎ እተ ልትረከብ መዓስከር ምትሻዕትረት እበ ለገብአ ህጁም እብ ሑዱ 22 ሸዕቢ ክምሰል ትቀተለው ዒማታት አክባር ሸርሐያ። አስክ እለ መስኡልየት ናይለ ህጁም ለነስአ ጅሀት ምንመ ይህሌት፣ እት ምፍጋር ጸሓይ ናይለ ዐድ እተ ለልትረከብ ADF ለትበህለ ሐሽም ሙሰለሕ ለጀረ እግል ልግባእ ክምሰል ቀድር ቃደት ጄሽ ኮንጎ ወግም ለሀይቦም። እተ ድዋራት እት ቀበት ዎሮት ሳምን ናይ ዮም 29 ኖቨምበር ሳልሳይት ዲብ ገብእ እብ ዓመት ዝያድ 50 ነፈር ክምሰል ትቀተለው ተቃሪር ለሐብሮ። ጄሽ ሕኩመት ኮንጎ ምን አንበት ሰነት 2019 ድድ ADF ዋስዕ ዐመልያት ዐስከርየት ወደ ክምሰል ሀላ ለሐበረው ተቃሪር፣ ለሐሽም ሙሰለሕ ክም ረድ ፍዕል እት ብዙሕ ዐዶታት ህጁም ለጀረ ክምሰል ሀላ ለአፍህም። እት ጅምሁርየት ኮንጎ መስኩበት እግል አድመኖት እበ ልብል መሰምስ ብዙሕ ጄሽ ሕፍዝ ሰላም ፍሩር ምንመ ሀላ፣ አስክ እላ ለልትሰመ ዶር ክምሰል ይአግዳ መተቅብለት ናይለ ድዋር ሸርሐው። ከሐይሳም ወሐይሳት መተቅብለትና መታብዐትኩም ዲብ ነሐምድ፣ እግል እለ ሰዓት ለለአዳለ አክባር ዲብ እለ ታምም ሀላ። ርእስ አክባር እብ ድግማን። እት አቅሊም ምግብ ለተሐረው ሐዳይስ እዳሪን እግል ሸዕቦም እብ ነሳሐት ወመትሰባል እግል ልክደሞ ትፋቀድ ትቀደመ። ዮም እት መራክዝ መርመራታት ወክልኩል አቃሊም እበ ለገብአ ናይ ላቦራቶሪ መርመራታት 17 መዋጥን ኮሮና ቫይረስ ረክበዮም። እት እስራኤል ለነብሮ ኤርትርይን እት ሓድር ተየልል ወጠን ወተጠውራት መንጠቀትና ሀድገው። እት አፍጋኒስታን እብ አሜሪካ ለትቀረረ መነዕ እት መንበሮ ሸዐብ መደረት ሰብብ ሀላ። ዐውል ቤትሮል እብ ሰበብ ፈርሀት ገሽለት ሐዳስ እት ለሀጎገ መጽእ ሀላ። እት ኮንጎ እተ ልትረከብ መዓስከር ምትሻዕትረት እበ ለገብአ ህጁም 22 ሸዕብ ትቀተለው። ደሐን መየው።